ສະບາຍດີລອບສວຍຈ້າພີ່ນ້ອງຈ້າ. ຢູ່ບໍ່ໄດ້ ປ້າບົວຢູ່ບໍ່ໄດ້ ຂຽວລຸງພອນເຂົ້າປ່າພີ່ນ້ອງ. ຢາກໄດ້ເຫັດປວກ ຢາກເກັບເຫັດປວກ. ເລາະແຕ່ຫາງນາຈົນມາຮອດພີ້ຍັງບໍ່ເຫັນອີ່ຫຍັງ. ລຸງພອນຂຸດຈີ່ລໍແລ້ວພີ່ນ້ອງ. ບໍ່ເຊື່ອລຸງພອນວ່າມັນບໍ່ມີ ລຸງພອນວ່າມັນບໍ່ມີເຫັດປວກ ປ້າບົວບໍ່ເຊື່ອ. ຂຽວລຸງພອນເຂົ້າປ່າໃໝ່ພີ່ນ້ອງ. ສະບາຍດີເບິດທຸກຜູ້ທຸກຄົນເດີຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້າພີ່ນ້ອງ. ມາ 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 ພາມາເຂົ້າປ່າລະຈ້າ. ປ່າກະປ່າເພິ່ນທາງ ແຕ່ເກົ່າເຫັດປວກ ອັນເຂົາດໍເຫັດປວກນ້ອຍ ອັນນີ້ມັນອອກນຳປ່າ ອັນນີ້ພີ່ນ້ອງ. ແຕ່ວ່າມາບາດນີ້ ເພິ່ນຈັດການລຽບຮ້ອຍໝົດແລ້ວ. ໂອ້ຍ ເສຍແຮງຢາກມາ ເສຍແຮງປ້າບົວຂຽວລຸງພອນມາພີ່ນ້ອງເອີຍ. ມາພັດວ່າເປັນແບບນີ້ ແລ້ວມັນຊິອອກໃຫ້ບໍ່ລະເຫັດປວກເອີຍ? ຖ້າອອກເຮົາກໍບໍ່ເຫັນດອກເນາະ. ເຫັນບໍ່? ເບິ່ງ ໃຫ້ປ້າບົວເຊີເວຫາແຖວໝ່ອງເພິ່ນຖາງປ່າ ກໍໃຫ້ລຸງພອນຂຸດຈີ່ລໍໄປນຳ. ຂຸດຈີ່ລໍຫັກໜໍ່ໂຈດໄປນຳເນາະພີ່ນ້ອງ. ເຂົ້າປ່າທັງທີເອົາເບິດຄູ່ແນວໂລດ ເພື່ອພຸກເພື່ອໝານ ພໍ້ເຫັດປວກກໍຊິໄດ້ເຮໆໆນຳກັນເນາະພີ່ນ້ອງເນາະ. ໄປ ກະເລາະປ່າຫາກິນຕາມລະດູການຄືເກົ່າຄືເດີມ ປ້າບົວກັບລຸງພອນພີ່ນ້ອງ. ຈີ່ລໍ ອົດຂຸດບໍ່ໄດ້ ຄັນເຂົ້າປ່າແລ້ວພີ່ນ້ອງ ເພິ່ນໂຕອ້ວນໂຕໃຫຍ່. ຄັນເຂົ້າປ່າແລ້ວຕ້ອງ ອອກມາ ອອກມາ ອົດບໍ່ໄດ້ນະ ອອກມາ ອອກມາ ສະອອນເພິ່ນ. ຂຸດໄປອີລຸງພອນນີ້ເດ້ນີ້ ນີ້ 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 ອົນຈະເບາະຈະແບະຢູ່ໃດ໋ພີ່ນ້ອງເອີຍ. ເພິ່ນບໍ່ທັນໄດ້ເຮັດຄວາຍໃໝ່ເດີ ນີ້ ນີ້ແຫຼະນະ ນີ້ເພິ່ນກໍຊິເປັນຊ່ຳນີ້ລະໃຫ້ເຫັນ. ຄັນຝົນຕົກແລ້ວກໍເບິດສິດແລ້ວເນາະ ຊິໄປເຫັນເພິ່ນບໍ່? ມັນກໍຖົມໄວ້ແລ້ວ. ນີ້ຕົວໜຶ່ງນີ້ ມີແຕ່ຮາກໄມ້ແທ້ບັດ ນີ້ພີ່ນ້ອງ ນີ້ ຄວາຍເພິ່ນຊິເປັນລັກສະນະນີ້ ຊ່ຳນີ້ແຫຼະ ບໍ່ມີເດ້ ເປັນພູນຂຶ້ນນະ. ຄ່ອຍຂຸດເອົາ ແຕ່ວ່າເພິ່ນຢູ່ໃນຮາກໄມ້ ເພາະວ່າເພິ່ນຢູ່ໃນອຸ້ມເຄືອ. ລຸງພອນຄ່ອຍຂຸດໄປ. ອ້າວ ປ້າບົວກໍໄດ້ມາແຕ່ແນມຫາຄຸຍຈີ່ລໍໃຫ້ລຸງພອນ ລືມແນມກ້ອງ. ແຕ່ວ່າຍຸງ ຝົນຕົກຮອດແຕ່ຢາເບິ່ງແດ່ນະ ໂຕຈີ່ລໍນະ ອ້ວນໄດ້ອ້ວນດີຄືຫຍັງນີ້. ເດ້ ຕົວໃນນະເຖົ້າ ຍາວໄມ້ນະ. ໃຊ່ ນີ້ ຢູ່ຫັ້ນກໍແມ່ນນີ້ ເນາະ ໄປຊະກ່ອນ. ນັ້ນແຫຼະ. ໂອ້ຍ ຮ້ອນພີ່ນ້ອງ ກະຂຸດໄປນຳ ເບິ່ງເຫັດປວກໄປພ້ອມແຫຼະພີ່ນ້ອງ. ສອງເຖົ້ານະ ຍັງບໍ່ໄດ້ຍໍທໍ້ເດີຈ້າ ຕາມສອງເຖົ້າກັນຍາວໆແດ່ເດີຈ້າພີ່ນ້ອງ ເພື່ອພຸກເພື່ອໝານເນາະ. ບໍ່ແນ່ໃດ໋ ຂຸດໄປນຳ ປ້າບົວກະສ່ອງໄປນຳຢູ່ຕະຫຼອດ ບ່ອນເພິ່ນເຄີຍອອກ. ໃຊ່ລະໂຕເພິ່ນ ກະຫັກໜໍ່ໂຈດໄປນຳນີ້ພີ່ນ້ອງ ເອົາມາແກງໃສ່ຈີ່ລໍນີ້ພີ່ນ້ອງ. ແມ່ນ ແກງລວມຫຼາຍອັນຫຼາຍແນວກະແຊບ. ແກງໃສ່ຈີ່ລໍ ໃຫ້ລຸງພອນລາວຂຸດໄປກ່ອນພີ່ນ້ອງ. ພໍ່ໃຫຍ່ພອນຂຸດຈີ່ລໍ ພັດໄດ້ມັນລາວວ່າພີ່ນ້ອງ. ເບິ່ງແດ່ ມັນທຽນບໍ່ມີເຄືອ ຂຸດຈີ່ລໍພັດເຫັນຫົວມັນທຽນ. ເບິ່ງລຸງພອນ ຄືມາໝານແທ້ ສາມຫົວ ຫົວບັກງາມໆ ງາມເລີຍເນາະ. ເປັນຕາຮັກແທ້. ໂອ້ຍ ມັນຫັກແຕ່ເຖົ້າ ເຖົ້າຫັກເຄິ່ງໄວ້ໂລດ. ຫັກເຄິ່ງໄວ້ໂລດ. ບັດຊິໝານ. ໂອ້ ເຖົ້າພອນ ເອົາເບິດຄູ່ແນວອີກ. ຖົມອີກ ໃຫ້ມັນເກີດປີໜ້າ. ແນວນີ້ບໍ? ງາມເດ້ເນາະ. ຂຸດຈີ່ລໍໄດ້ມັນທຽນ ນີ້ ຂຸດດອນດຽວ ຊິໄດ້ພໍອ້ອມແລ້ວໄດ໋ພີ່ນ້ອງເອີຍ. ອ້ອມໃສ່ໜໍ່ໄມ້ໂຈດ ໃສ່ບວບ ກຳລັງ ນີ້ເດ້ນີ້ ຄຸຍໜຶ່ງເຖົ້າ. ຮະ? ປ້າບົວເປັນຄົນຫາ ຫາຄຸຍນີ້ໃນເຫງົ້າໄມ້ນີ້. ໂອ້ ໃນເຫງົ້າໄມ້ ພີ່ ມາທາງພີ່. ເອົ້າ ພີ່ນ້ອງເອີຍ ມາຊ່ອຍລຸງພອນແດ່ ຢູ່ເຫງົ້າໄມ້ແທ້. ໂອ້ຍ ຢູ່ໃນໃສກະຂຸດໂລດແຫຼະ ວ່າແຕ່ເຫັນເພິ່ນເປັນຄຸຍເນາະພີ່ນ້ອງ. ຫາຍາກກະດອກ ເພິ່ນຍັງບໍ່ທັນໄດ້ອອກເດີ່ນ. ນີ້ເຫັດປວກນ້ອຍ ຄືເນາະ ແຕ່ບໍ່ແມ່ນ. ຄື ແຕ່ບໍ່ແມ່ນ. ລັດຫາກ່ອນ ບໍ່ໄດ້ ເປັນໄປໄດ້ ຫຼືວ່າບໍ່ທັນໄດ້ອອກບໍ່ເນາະ ພີ່ນ້ອງ ເຫັດປວກບ້ານປ້າບົວນີ້ ຫຼືແນວໃດ? ຢາກພໍ້ເດ້ ຢາກພໍ້ຢາກໝານຄືໝູ່ເດ້. ຈົນຢູ່ບໍ່ໄດ້ ຄວາມອັນຢາກມາຫາເຫັດປວກ. ລຸງພອນມາເລາະແລ້ວ ມື້ເຊົ້າລຸງພອນວ່າບໍ່ມີ ກໍບໍ່ເຊື່ອລຸງພອນ. ຂ້ຽວລາວມາໃໝ່ພີ່ນ້ອງ ປ້າບົວ ຂ້ຽວ ໄປທາງໃດ? ບໍ່ເຫັນແລ້ວກໍຢ່ານະ ມັນຫົກນີ້ເຖົ້າ. ເຫັນ ເຫັນຮູຢູ່ ເຫັນຢູ່ບໍ່? ມັນໄປທາງໃດ? ພີ່ມາກົດລັດທາງພີ້ ບໍ່ເຫັນຮູ ທາງພີ້ບໍ່ເຫັນ. ບໍ່ເຫັນກໍຢ່າປະ ໄປບ່ອນໃໝ່. ເອົາມາຄວາມສາມາດປະ. ມັນໜາມ ມັນຫົກພີ່ນ້ອງ. ຕອນແລກປ້າບົວວ່າບ້ານປ້າບົວບໍ່ມີກອຍ ທີ່ໄຫນໄດ້ມີເສີຍ ມີເສີຍພີ່ນ້ອງ. ປ້າບົວບໍ່ໄດ້ສັງເກດ ບໍ່ໄດ້ສັງເກດວ່າເພິ່ນມີກອຍບໍ່. ນີ້ເຄືອກອຍພີ່ນ້ອງ ເຄືອກອຍໄດ໋ນີ້ ເຕັມໄປເບິດໃນນ້ຳອຸ່ມນີ້ ມີແຕ່ເຄືອກອຍ. ແຕ່ແບບວ່າເພິ່ນເປັນເຄືອຂຶ້ນໄປຢູ່ເທິງ ແລ້ວມັນ ເຮົາບໍ່ເຫັນໃບເພິ່ນເດ້ພີ່ນ້ອງ. ບັດສັງເກດຄັກໆແລ້ວ ມີແຕ່ເຄືອກອຍ ກອຍເຂົ້າເຈົ້າຊ້ຳ ກອຍເຫຼືອງໆ. ຢ່າແລ້ວ ບໍ່ເຫັນແລ້ວກໍຢ່າເຖົ້າ ໄປ ອອກມາ. ຄົນເປັນມາກົງມັນບໍ່ເຫັນ. ໄປຫາໝ່ອງໃໝ່. ປ່ຽນມືພີ່ນ້ອງ ໝວກແດງນີ້ເກັ່ງນະແຕ່ເກົ່າ. ເຮັດ ເຮັດ ເຮັດເຖົ້າ ເຮັດ ເຮັດ ເຮັດເຖົ້າອີກເດ້ ພີ່ນ້ອງເອີຍ. ບໍ່ໄດ້ດອກເຖົ້າເອີຍ. ນີ້ເວົ້າໄປແລ້ວ ເຂົາຮາກໄມ້ແລ້ວ ເຂົາຮາກໄມ້ໃຫຍ່ແລ້ວເຖົ້າເອີຍ. ຊິໄດ້ຍອມເພິ່ນແຫຼະ. ໂອ້ຍ ໃຫ້ຕາພອນມາເອົາແລ້ວຄັນນີ້ ບໍ່ຊົງໄດ້ ຮາກໄມ້ໃຫຍ່ໆ. ປ່ຽນມື ປ່ຽນມື. ໂອ້ ຄວາມພະຍາຍາມຢູ່ທີ່ໄຫນ ຄວາມພະຍາຍາມຢູ່ທີ່ນັ້ນ. ໂອ້ຍ ຄວາມສຳເລັດກໍຢູ່ທີ່ນັ້ນ. ອ້າວ ຕິ ນັ້ນບໍ່? ໄດ້ເສີຍ ໄດ້ເສີຍຈ້າ ໃນໃສເຖົ້າຫາມາ. ເຈ້ ຢູ່ກັບໝ່ອງຫົວຢຽບນະ ກຳລັງມັນມືນີ້ ແລ້ວ ນີ້ ເຫັນບໍ່ລະ? ບໍ່ແມ່ນອີກເລີຍໃດ໋. ບໍ່ ຮອຍງົວຕົວນັ້ນເດ້. ວ່າຕົວນີ້ກໍຄືຊິແມ່ນ ບໍ່ແມ່ນເສີຍເນາະ. ແຖວຕີນນັ້ນ ນັ້ນ ໃນກົກນັ້ນ ເຫັນບໍ່ ຮອຍງົວຢຽບລຸບໆ ນີ້ ຄຸຍ. ຕົວນີ້ເດ້ຊະ ບໍ່ແມ່ນອັນດຽວກັນບໍ່? ແມ່ນອັນດຽວກັນ. ປ້າບົວກໍຫາບໍ່ເຫັນອີກເດ້ພີ່ນ້ອງເອີຍ ຫາບໍ່ຄ່ອຍເປັນນະ. ແຕ່ບໍ່ແມ່ນຕົວນັ້ນ ກໍພຸ້ນ ຕົວໃນພຸ້ນ ອຸປຸຢູ່. ບໍ່ແມ່ນ ບໍ່ແມ່ນ. ເດ້ ຕົວໃນເດ້. ເບິ່ງເດີ ຫັນດາກໃສ່ພີ່ນ້ອງກ່ອນ. ອວຍກ່ອນ. ຫັນ ຫັນ ແມ່ນບໍ່ຕົວນະ? ແມ່ນ ຫາກຫາບໍ່ເຫັນຫູມັນ. ແລ້ວອີກແລ້ວພີ່ນ້ອງເອີຍ. ແລ້ວ ເສຍກັບເສຍ. ໂອ້ຍ ຫູດ້ວງ ຫູດ້ວງບໍ່? ນີ້ເຫັນເລີຍ ເຫັນໂຕເພິ່ນແລ້ວນີ້. ໄປ ຍ້າຍໝ່ອງໃໝ່ອີກພີ່ນ້ອງ. ບໍ່ໄດ້ໄປໄດ້ມາໃສແລ້ວພີ່ນ້ອງ ລຸງພອນລາວພໍ້ດົງຈິລໍ. ເບິ່ງນີ້ ລາວຂົວເອົາແຖວນີ້ພີ່ນ້ອງ ລາວຂົວເອົາເລີຍ. ໄດ້ບັກຫຼາຍໆໜຶ່ງພີ່ນ້ອງ ບ່ອນດຽວນີ້. ເພິ່ນພໍ້ດົງຈິລໍ ເພິ່ນວ່າ ບໍ່ຫາຫຸບ ບໍ່ຫາອັນຄຸຍເລີຍ ຊວະ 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 ໄປເລື້ອຍໆ ໄດ້ ໄປເລື້ອຍໆ. ເບິ່ງແດ່ ເບິ່ງແດ່ພີ່ນ້ອງ ລຸງພອນລາວເຮັດໄດ້ເປັນສິບເປັນຊາວແລ້ວ ຢູ່ບ່ອນດຽວນີ້. ມັນ ເພິ່ນບໍ່ໄດ້ເປັນຄຸຍເນາະ ຄວາມໄດ້ຫຼາຍ ຄວາມໄດ້ຄວາມໝານຂອງສອງເຖົ້າ ບັກຫຼາຍໆແລ້ວໄດ໋ພີ່ນ້ອງ. ໄດ້ເອີຍ ລາວຂົວຂອງລາວໄປເລື້ອຍໆ ພີ່ນ້ອງ ລາວຂົວເອົາເລີຍ. ນ້ຳນີ້ນະເຖົ້າ ນ້ຳ ເອົາຕໍ່ ຕໍ່. ບໍ່ພໍ້ເຫັດປວກກໍຊິໃຫ້ລຸງພອນລຸຍຈິລໍນີ້ແຫຼະເນາະພີ່ນ້ອງ. ເພິ່ນກໍບໍ່ໄດ້ຮົກປານໃດ ຍຸງກໍບໍ່ຄ່ອຍມີພໍປານໃດ. ອຸ້ຍ ສະອອນເດ້ ພໍໄດ້ບັກຫຼາຍໆ ຢ່າງໃດແຫຼະພີ່ນ້ອງ. ໄດ້ຖ້ວຍບັກໃຫຍ່ເລີຍ ໄດ້ອີກແລ້ວນະ. ປ້າບົວລະຖ້າ ວ່າຊິໃຫ້ລາວເຊົາຂຸດ ບັດນີ້ລາວກໍຂຸດຕໍ່ ຕໍ່ ຕໍ່ ຕໍ່ໄປເລື້ອຍໆ. ໂອ້ ຄວາມໄດ້ຄວາມໝານເຫັດປວກຄືຊິບໍ່ມີດອກສອງເຖົ້າມື້ນີ້ພີ່ນ້ອງ. ຢ່າລະ ສວຍແຫຼະ. ກະຊິໃຫ້ລຸງພອນຂຸດຈິຫຼໍ່ບ່ອນແຖວໃນບໍລິເວນນີ້ ບໍລິເວນອຸ່ມນີ້ ໃຫ້ເສັດແລ້ວກະຊິກັບບ້ານແລ້ວຈ້າພີ່ນ້ອງ ເພາະວ່າເບິ່ງຄັກແນ່ແລ້ວ ຄືຊິບໍ່ມານຳເພິ່ນແລ້ວລະ. ນະ ເບິ່ງແນ່ ລາວຂົ້ວເອົາ ຂົ້ວເອົາພີ່ນ້ອງ. ເອົາທີ່ກະຕ່ານະ ເອົາກະຕ່າໃຫ້ລຸງພອນກ່ອນ. ຫຍັບເຂົ້າມາທາງໃນກະຫຼາຍໆເດ້ເຮີ້ຍ. ເອີ ກົ້ນເຂົ້າໄປ. ລາວຂົ້ວຂອງລາວໄປເລື້ອຍໆກ່ອນ. ໂອ້ຍ ແບບນີ້ກະມ່ວນໄປອີກແບບເດ້ພີ່ນ້ອງເອີຍ. ການຫາຢູ່ຫາກິນຕາມທຳມະຊາດ ຖ້າມັນຫາໄດ້ຫາງ່າຍແນວນີ້ ມັນກະມ່ວນ. ຢ່າງປ້າບົວກະບໍ່ໄດ້ຊື້ແລ້ວຈ້ານີ້ມື້ນີ້. ສຳລັບມື້ນີ້ປ້າບົວກະບໍ່ໄດ້ຊື້ອາຫານກິນແລ້ວຈ້າ. ເຄິ່ງກະປຸກຂວດນ້ຳມັນລິດແລ້ວນະ ຂວດ 1 ລິດນະ ເຄິ່ງແລ້ວພີ່ນ້ອງ. ເພື່ອລາວຂຸດແລ້ວແຖວນີ້ຊິບໍ່ເຕັມພຸ້ນບໍ? ຫຼາຍຄັກນີ້ແຖວນີ້ ອຸ່ມນີ້ພີ່ນ້ອງນີ້. ຫຼາຍຄັກຈົນລາວບໍ່ລຸກໜີຫັ້ນແຫຼະນີ້ ລາວຂຸດມາແຕ່ນີ້ມານີ້ ກະມ່ວນຂອງລາວໄປເລື້ອຍໆ. ເອົາເປັນວ່າປ້າບົວກະຊິເກັບພາບບັນຍາກາດ ພາພີ່ພານ້ອງເລາະປ່າເລາະດົງໄວ້ສ່ຳນີ້ເດີຈ້າພີ່ນ້ອງຈ້າ. ບໍ່ໄດ້ບໍ່ໝານເຫັດປວກຈ້າ ກະໝານຈິຫຼໍ່ນີ້ແຫຼະຈ້າພີ່ນ້ອງ. ໝານຄັກມື້ນີ້ ໝານອີ່ຫຼີຈິຫຼໍ່. ໝານຄັກໝານແນ່. ເບິ່ງແນ່ພຸ້ນ ລາວໄຂວ້ເອົາ ໄຂວ້ເອົາ. ມາລຸງພອນ ອຳລາພາຈາກພີ່ນ້ອງກ່ອນ ຈັ່ງໄຂວ້ຕໍ່ເຈົ້ານະ ເພາະວ່າເພິ່ນບໍ່ເມືອງ່າຍແລ້ວນີ້ ເພິ່ນຊິຢູ່ນີ້ເປັນຊົ່ວໂມງພຸ້ນບໍ່ຈັກນີ້ ເພື່ອຊິແລ້ວອຸ່ມນີ້. ກະອຳລາພາຈາກແລ້ວຈ້າພີ່ນ້ອງຈ້າ. ພົບພໍ້ປ້າບົວ ແລະ ລຸງພອນໃນຄລິບໜ້າເດີຈ້າພີ່ນ້ອງ ວ່າຊິພາເຮັດຫຍັງ. ທີ່ອັນນັ້ນໄດ້ເຄິ່ງກະປຸກແລ້ວພີ່ນ້ອງ. ກະຕ່າກະມີ. ໄປແລ້ວ ໄປແລ້ວພີ່ນ້ອງຈ້າ. ສະບາຍດີ ສະບາຍດີຈ້າ ສະບາຍດີ.